ܫܠܡܝ ܚܘܒܝ ܩܐ ܟܠܗ ܐܢܫ̈ܐ ܕܡܬܝ ܐܝܟܐ ܕܗܘܝ ܒܚܝܐ. ܫܠܡܝ ܚܘܒܝ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܐܕܝܘܡ ܝܠܗ 3 ܒܝܪܚܐ، Wednesday، ܐܪܒܘܫܒܐ، 3 ܒJune، 2021. ܗܘܢ ܓܘ ܡܬܐ ܕܕܘܪܐ، ܗܘܢ ܓܘ ܐܬܪܐ، ܓܘ ܥܦܪܐ ܕܒܒܢ ܘܣܒܢ، ܓܘ ܐܬܪܐ ܕܒܝܬ ܢܗܪܝܢ. ܗܘܢ ܥܒܝܕܐ ܚܕ ܫܘܠܐ ܙܥܘܪܐ ܠܐܟܐ، ܒܢܝܢ ܚܕ قاعة ܙܥܘܪܬܐ ܝܡܪܚ ܒܣܘܪܬ ܓܘܡܐ، ܩܐ ܩܢܝܬܐ ܕܥܪ̈ܒܐ ܘܚܝܘܢ̈ܐ ܘܬܘܪ̈ܐ ܘܚܣܝܬ̈ܐ. ܐܘܐ ܫܘܠܐ ܝܠܗ ܚܕ ܢܛܘܦܬܐ ܓܘ ܝܡܐ، ܘܝܠܗ ܫܘܦܐ ܕܐܩܠܐ ܓܘ ܐܬܪܐ. ܐܕܝܘܡ ܐܪܒܘܫܒܐ ܝܠܗ، ܐܕܝܘܡ ܐܪܒܘܫܒܐ ܣܥܬ 7 ܩܕܡܬܐ ܝܠܗ، ܕܝܗ ܥܪ̈ܒܐ ܗܠܐ ܩܡ ܬܪܥܐ ܓܘ ܚܘܫܐ، ܕܝܗ ܚܕܟܡܐ ܐܚܪ̈ܢܐ ܬܘܪ̈ܢ ܡܘܪܢܐ ܘܥܒܝܕܐ ܡܬܘܡܙܢ ܡܥܠܬ ܕܝܗܝ، ܕܪܢ ܐܝܟܠܐ. ܐܘܐ ܓܘܡܐ ܘܐܝܬܠܝ ܚܘܬܚ ܠܐܟܐ 4 في 4 ܘܓܘܬܐ ܕܝܗ حمام ܙܥܘܪܬܐ، washroom، toilet، ܐܝ غرفة، toilet. ܐܕܝܐ ܬܘܪ̈ܢ ܓܘ قاعة. ܐܝܐ ܘܪܫܐ ܝܠܗ، ܘܪܫܐ ܫܘܠܐ ܠܐܟܐ. ܘܪܫܐ ܫܘܠܐ ܠܐܟܐ ܐܝܬܠܝ، ܘܐܝܬܠܝ ܠܐܟܐ ܩܡ ܬܪܥܐ. مخزن، مطبخ. ܐܘܐ ܓܘܡܐ ܝܠܗ 20 ܒ8. ܠܐܟܐ ܥܒܝܕܢ ܫܥܝ ܡܘܙܡܒܬ. ܒܨܪܐ. ܩܝܡܝ ܒܣ ܒܪܩܐ ܘܡܝܐ. ܐܕܝܐ ܚܕܟܡܐ ܐܚܪ̈ܢܐ ܬܘܪ̈ܢ. ܘܦܬܚܢ ܬܪܥܐ ܩܕ ܬܘܪܝ ܥܪ̈ܒܐ. ܘܢܕܪܝܐ ܡܝܐ ܠܐܟܐ. ܐܢܐ معالف ܕܓܘ ܐܝܟܠܐ، ܡܠܐ ܐܝܟܠܐ. ܐܢܐ مكعبات أملاح معدنية. ܐܘܐ ميزان 300 كيلو. ܐܢܐ مكعبات أملاح معدنية ܘܠܐܟܐ.